ก็แล้วเดี๋ยวนู้นนี่จะจ่อพี่ก่อนโหแม่แท้แม่ซวยปาร์ตี้ยะแหละกูตีละหยังดูได้เหรอญีเนี่ยอเป็ดတော့ไม่เกินอูปอนเนาะだใบแม้โหสอนแล้วหลุดได้สานเนเน่หลุดတော့ตอเตียบ่แล้วหลุดตะบองเนี่ยเว้ยกูเว้ยเนี่ยญีเนี่ยปาร์ตี้กูเว้ยมาบ่กูแท้แท้ญีเนี่ยปาร์ตี้กูแม้แท้แม่บ่เอลุเว้ยเสกกูดาว่าเหมียวเล่นจักก็တော့อเมียนยังสิแหละだใบแม้ละขณะๆย้ายตักกันเนี่ยเหมียวเล่นจักก็แหละเนี่ยบ่ล่ะเอาโหบาบาขอแล
ကိုမင်္ဂလာပါမင်္ဂလာပါရှင်အဲဒါအဲစောစောစီဝရီယာကောင်းလေဝရီယာကိုလေးဝရီယာကောင်းနော်ဘယ်လိုလဲဘယ်မှာလာပြရလဲကိုရမဲရဒီမှာလေဒီဒီမှာလို့ပြောတာပဲကိုလေးမေးပြမယ်ဒါနံပါတ်9လို့ပြောဟုတ်ပါပါခေါမနစ်ကဟိုတကောက်လောက်ကဒီမှာပြရဟုတ်လားဘယ်ညွန့်နာပြရလဲကိုရဟမ်ဘယ်ညွန့်နာပြရလဲညွန့်တောင်းကလာလေတောင်းကလာနော်တောင်းကလာကိုကတောင်းကလာနေတာဟုတ်ပြောရေကုန်လေးဝရီယာဝရီယာကောင်းတယ်ခေါဘယ်လိုသိသားလဲကောင်းကြီးတယ်โอเคပါရေကုန်လေးပေါ့ဟမ်ဘယ်လိုရေကုန်လေးလဲဒါဒီနေ့အတွက်ဘလို့ရေကုန်နေလဲဆိုတော့ရေကုန်နေတော့မဟုတ်ပါဘူးကိုဆုံးဖြတ်ထားတဲ့အတိုင်းပဲကိုပေးမယ်ဆိုတဲ့ဟာအတိုင်းပဲပေးပါလေဟိုကတော့ပြည့်ရမှာဟုတ်ဘယ်ကိုပေးမယ်ဆိုတော့ကိုဖြတ်ထားပြီလားဟုတ်ပေးမှာပေါ့ဟုတ်ကဲ့ပါတေချာတော့မမောက်ယူစားရမယ်လေပြည့်ရမှာဟုတ်လဲဆိုတော့တော်တော်လေးနည်းနည်းလေးဖြစ်သွားတာနဲ့ तू ကပြင်မဲပါဖြစ်မှာဆိုတော့ယူစားရမယ်ဟုတ်ကဲ့ပါတော်တော်များနေပြီနော်များများနေပြီနောက်တော့ခဏနေရဲ့ပုံများလာတော့မှာသွမ်းမလွယ်ဘူးလေတဲ့ဟိုတော့ကောင်းတော့အကြိုက်ဆောင်ရတယ်ဒီလေကပြောအော်အများကြီးပဲတော့မဖြစ်ဘူးဒီကစောတိထားပါဖြစ်မယ်အမအစောကြီးကလာလို့ဒီကမရှိပဲဖြစ်နေမှာစိုးလို့လေအဲ့ဒါငါးနှစ်လောက်တည်းကငါးနှစ်လောက်တည်းနိုးနေတက်ကြွားပြီးရောလေသူအိတ်လောင်ပြောဦးရောဟုတ်တယ်ရေးပြရမလို့ကဘာပေါ့ရေကုန်နေကြတာပေါ့နော်စိတ်ဆောနေရလဲပေါ့ပေးနေတာဒါအကူတော့အကွတောင်းကလာနေရဆိုတော့တောင်းကလာမှာပေါ့နော်တောင်းကလာအလကခုနှစ်မှာအကူမဲပေးရမယ်တသမူလေးကတော့အရင်တစ်ခေါက်မဲပေးရတာတဲ့ပို့ပြီးတော့ exciting ဖြစ်တယ်ပို့ပြီးတော့စိတ်တက်ကြွတယ်ပေါ့နော် exciting ဖြစ်တယ်ဆိုတော့တက်ကြွတယ်ပေါ့ exciting ဖြစ်စရာအကြောင်းတော့လည်းမရှိပါဘူးဒါပို့ပြီးတော့အရင်ကဟိုတစ်ခေါက်တည်းပို့ပြီးတော့ပေးခြင်းတယ်ပေါ့ဘာမျောနေတာလဲဆိုတော့အကိုတို့နေထိုင်ခဲ့ရတဲ့ဒုက္ခတွေကအကိုတို့အတိဆုံးမဲ့လေနော်နောက်တစ်ခုကဟိုကိုကဒီပါတီဒီဘယ်ပါတီတွေကိုမဲထဲမဲ့ဆိုရပါတီရလဲအကိုကြည့်လိုက်ရင်လူတိုင်းတော့ညီလေးအပြစ်တော့မกินဘူးပေါ့နော်ဒါပေမဲ့ဟိုဆောင်းရလို့တာဆိုတာနည်းနည်းလို့တာတော်သေးရပေါ့အဲ့လိုသဘောနဲ့ပဲအကိုကကိုဝင်းရရင်တဲ့ပါတီကိုအကိုဝင်းရမှာပေါ့အကိုထက်ကျင်တဲ့ပါတီကိုမဲထဲမဲ့ပေါ့အဲ့လိုပဲစေကူတော့ပါညောင်းကြက်ကတော့အမြင်ရရှိတယ်ဒါပေမဲ့လည်းခဏခဏရိုက်တက်ခံနေတော့ညောင်းကြက်ကလည်းပြည့်မလားအဲဟိုဘာခေါ်လဲဟိုဟိုပါပဲရှိတော့တယ်တက်ဖုတ်လိုက်ဖုတ်လိုက်ပေါ့ပြည့်ပါဒါပေမဲ့လည်းအကိုတို့ရဲ့အကိုတို့ live ပါမမီရင်တော့မှ generation နောက် next generation ကျတော့အရမ်းမိုက်သွားပြီပေါ့ဒီလေအဓိကကတော့အကိုတို့အမှုပြသမားဆိုတော့ဒီပေါ်မှာပဲအခွင့်အရေးတွေပို့ပြီးရစေခြင်းနဲ့ဟိုနောက်ပြီးတော့နိုင်ငံတကာမို့တော်မှာရှေ့တော်ဆားလို့တော့တန်းဟိုမိတဲ့ဟာတွေဝင်တိုးနိုင်တဲ့အနေအထားတွေရောက်အောင်လို့ပံ့ပိုးမှုတွေရကျင်တယ်ပေါ့နော်အဲ့တော့အကိုတို့ဝင်းရံတဲ့ပါတီဟာဒါတွေကိုအကိုတို့လုပ်ပေးနိုင်လိမ့်မယ်လို့လည်းမျှော်လင့်တယ်ပေါ့နော်အဲ့လိုလည်းပါတာပေါ့အဓိကအဲ့ဒါပါပဲကိုယ်စိတ်ကူးနဲ့ကိုယ့်ရဲ့ဆုံးဖြတ်ချက်နဲ့ပဲနော်ကိုယ်ကိုခံယူချက်နဲ့ကိုယ်ဆိုင်တာပေါ့နော်ဒါပေမဲ့လည်းအကိုကတော့ပေးမယ်လို့စိတ်ကူးထားတဲ့အစားတွေကလေဟုတ်တော့ဟိုတစ်ခုကလည်းတစ်ခုဆိုတော့တော့ตาตั้วเลยโหลขึ้นน่ะเว้ยกูก็ไอ้อะไรขึ้นน่ะแล้วก็เล่นไม่ถูกเล่นไม่ถูกอะไรพวกนั้นรู้เนาะที่ใส่แท้มาเลยอ่ะไม้นี่ป่ะเนาะว่าอะไรอุ๊ยนี่ป่ะโหดๆนอกไปว่ากูก็ knowledge อย่างแหละกว่านี่แหละโหกูรู้เปล่ามั้ยပြောเลยจริงกูรู้อุ้งน่อเนี่ยอัตคันท่าจ๋าพี่ดิเนี่ยอะฉะนั้นดีอตวยเนี่ยเว้ยดีอุ้งน่อเนี่ยเว้ยเสร็จตวยได้คาจ้ะแล้วดิตัวเว้ยตวยผิดตัวจ๋าป่ะตะชู่จ๋าก็เลยได้ทําだแม้แล้วดิแต่ปู่พี่ตรุก็เลยอเป็ดไม่ပြောตาป่ะตรุเนี่ยสိတ်สันดาเนี่ยตรุป่ะเนาะตรุမထည့်ကျင်တဲ့လူကလည်းမထည့်ဘူး notebook က notebook ပေါ့လေ notebook ဆိုတော့ notebook ပေါ့ဟောရမှာဒါပေမဲ့လည်းဟိုတာဝန်မကျေသူတို့ကခံစားရတဲ့ကိုယ်အနေနဲ့ကြတော့လေအဲ့လိုအဲ့လိုနေပါအဲကြောင့်လဲလာပြေးရအောင်ပြောပြောလေးချက်ရတော့ခုနလိုမျိုးလေးမျောလင်းတာပေါ့နော်အတူကတော့အမှုပညာပဲအလုပ်ပဲလုပ်ကျင်တဲ့လူဖြစ်နေတဲ့အတွက်အမှုပညာသမားကြီးအတွက်တော့အခွင့်အရေးပေးတာမျိုးလုပ်ကျင်တာပေါ့နော်အဲအဲ့လိုမျိုးပေါ့ဟုတ်ပါဗျာဟုတ်တယ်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 လူဟုတ်တယ်ဟုတ်တယ်ဟိုကလေးအခုကဟိုကနောက်ကဦးလေးအကိုရောပြောလိုက်ပြီး6ပြင်ချလိုက်ကြတယ်ခုနကလာတော့အသိမချသေးဘူးလေ
6 ปี 6 ปี মোড়া 3 ปี লাও বো ছা আনে দিন ছা এটা কাও মারে আবার 3 4 দিন ছি যাও কাও না জি লে না ঠিক আছে মানে নো এবা জি মিনো লে লে দা বারে সরি লাই লুসা নি কাও না কাও না হেমতান নি যাও কাও না জি কাও না এবা জি